ministeri muummee dooktar abiy ahmad hagayyee 17 guyyaa tokkotti sagantaa biqiltuuwwan miiliyoona 600 dhaabuu irratti hundi keenya ashaaraa keenya haa keenyu jechuun ergaa dabarsuun isaanii ni yaadatama. Guyyaa kanatti namoonni ga'eeyyiin biqiltuuwwan 20 ol gaammeewwan biqiltuuwwan 10 ol dhaabuun jaalala biyyaaf dhalootaaf qaban akka ibsan gaafataniiru. Dhimma kanarratti yaada isaanii kan laatan pirezidaantii naannoo sidaamaa Dastaa Leedaamoo Itoophiyaan bara darbe sagantaa biqiltuu dhaabuu guyyaa tokkootiin seenaa hojjechuu ishee himan. Bara kanas sadarkaa biyyaatti hagayya 17 guyyaa tokkotti sagantaa biqiltuu miiliyoona 600 dhaabuu geggeeffamuuf qophiin gahaan taasifamu ibsaniiru. ባለፈው ዓመት በአንድ ጀንበር ታሪክ መስራት በጀመርነው መሰረት በዚህ ዓመት ይደገማል። በረደር ቢጉያ ተኮቲ ሴናው ጀቾ ኩሜገል በረከና ስረዴብና ቢቅልቱን አባሙ ቢያዳብዱ ዳሎ ተዋሪሱ መትሪጅ ጀዶን ዮተው ጉያ ተኮቲ አዱኛ ካኒቲ ናጃይብ ሲፍኑ ተውቀባ ከነጎቹ ከንደንዴኞ ቶምሳ ኢትዮጵያ ነው ታንዋን ጻይፍ ሁንድኑ ሂርማና ከታሲሱን ዋሚቸዴሳ ናኖ ሲዳማስ ቆጲ ሳጡ ሙሬላ ጅራቶትኒ ናኖ ሲዳማ ሀገየ 17 ደመቅናን በውን ቢቅልቱ አከዳብደን ኤርጋ እንደበርሳ ፕሬዝዳንቲን ናኖ ኪባ ኢትዮጵያ ጥላውን ከበዳ ገመይሳኒን ገልመገይን ሰከሮራ ቢቅልቱ ዳቡቲ ፉንድ ኬኛ ቆጶፍ ነይ ረጀዳኒሩ በእኛ ክልልም እስከዛሬ ድረስ ያ ብዙ የሚያስፈልግ ዝግጅት አድርገን ናኖ ኬኛቲ ቆጲ በርባቺሳ ሁንደ ጎቻ ጅራ ቢቅልቱሌ ቆጴሱ ኢዶ ቢቅልቱን እትዳባሙ አደባሱፍ ሆጀቻ ጅራም ጉያ ተኮቲ ቢቅልቱ ሚሊዮና ዲበጃ ዳቡን ሴና ሆጀቹፍ ገልመቀበመ ሚልከሱፍ ኑቲስ ቆጲ ሃልድሬ ጥሙሬራም ቡልቺንሲ መጋላ ድሬዳ ጉያ ተኮቲ ቢቅልቱ ወ ሚሊዮና ተኮ ዳቡፍ ቆጳው ካንቲባ መጋልቻ ኦቦ ካድር ጁሃር ሂማኒሩ መጋልቻቲ ክላስተሮ ታርገማን አፍሪፊ አኖሌ ሰጋልቲ ሀገየ 17 ቱምሰወሎምበውን ናምኒ ሆንዲ አሻራ ሳከካ ኡስዋ ሚቸዲ ሄሰኒሩ የአሮንጋዴ አሻራ መርሃ ግብር ያንድ ጀምበር በድሬዳዋ የሚካሄደው በቂ ዝግጅት አድርገናል። ሰገንታ አሻራ መገሪሳ ጉያ ተኮቲ ቢቅልቱ ሚሊዮን ዲበጃዳ በሙፍ አካ ድሬዳዋቲ ቆጲ ጋታ ስብኔራ ክላስተሮ ታፍሪፊ አናሌ ሰገሊቲ ሀዋስኒ ደማቅናን በኡን ቢቅልቱ አከዳቡ ኢርጋን ደበርሳ አከብልቲን ሰድሬዳዋቲ ቢቅልቱ ሚሊዮን ተኮ ጉያ ተኮቲ ዳቡ ዳፍ ከሮርፈሜራ ቢቅልቱ ዳቡን ድሬዳዋ ዳፍ ዲመጅረኛ ተኡቤክኒ ሙለታ ሚኒስትር ሙሜ ዶክተር አብይ ቀበተን ሚልከሱፍ አከቱም ሲኑ ኤርዴቢን ዋምቸነሳ ሚኒስትሪ ቆና ዶክተር ግርማ አመንቴ ሀገየ 17 ጉያ ተኮቲ ሰገንታ ቢቅልቱ ዳቡ ገገፈሙፍ ነምኒ ሁንዲ አሻራ ሳከካው ፈርጋ ደበርሰኒሩ ናስ 17 ባገራ ቀብ ደረጃ በመናደር ሀገየ 17 ሰደርካ ቢያት ሰገንታ ቢቅልቱ ዳቡ ገገስኑረቲ ኢትዮጵያ ኑኒ ሁንዲ ዳንጋ ሀንገ ዳንጋ ቲባኔም አሻራ ኬኛ ካኡን ሪካርዲ ቀበሜቱሬ አከፎ የስኑ ኤርጋን ደበርሰም ሰገንታን አሻራ መጋሪሳ ሚልካይናን ዴማጅራቾ ሚኒስትሪ ዲመዱበርቶታ ፋዋሱማ ዶክተር ኤርጎጌ ተስፋዬ ብሰኒሩ ኤጉምሰናኖ ጅጅራ መቀለንሳፊ ወቢ ምንዳኛ ታሚልካኔሱ ከሰቲስ ቡዋቀበተማ ፊዳጅራ ጀዳን ካናፊስ ሀገየ 17 ነምኒ ሁንዲ አሻራ ሳከካ ኡጋፈተኒሩ ያ ባለፉት 5 አመታት ወደ 32 ቢሊዮን የሚሆኑ ችግኞችን በመትከል ኢትዮጵያቲ ወጎተ ሸነንደርበን ቢቅልቱወን ቢሊዮን ሶደሚ ለማተው አቡዳን ሆጂበላ ሆጀቹን ደንዳሜራ የጉምሰናኖ ጅጅረማለቅሊንሳ ወቢሚዳኛ ታምርከኔ ሱፊ ፈይዳ ጉዳ አከቀቡ አርጉን ደንዳሜራ ሆጂን ሰገንታ አሻራ መገሪሳ ከቆምሰ ሚኒስትር ሙሜ ዶክተር አብያ ሀመዲን ገግፈማጅሩ አሎተ ሐራቆ ፈሶ ሂንታኔ አሎተ ዱፉፊሲ ቡራካን ካውዳ በረኩማ ለማፍኩደ ሸንጉያ ተኮቲ ቢቅልቱ 1 ሚሊዮን ዲበሻኒፊ ሚሊዮን ጃታሚጃ ዳቡን ኒያደተማ